ଏ ଦୂତୀ କହେବୁ, କହେବୁ, କହେବୁ ରେ, କହେବୁ ସେ ରଜା ପିଲାକେ। ତମର ମାଇଣ୍ଡ ଭଏସ ପରେ ବସି ଯାଇଛେ, ଯାର ଥଣ୍ଡା ଦେହ ସିଙ୍ଗନ ବହି ପଡୁଛେ ବଲବ ଯ। ନାଇଁ ଖାଗୋ ମାମା। ତୁମେ ସେଟା ନାଇଁ ଥୁଇତି ତ ଦେବା ଲାଗି ନାକେ। ଏ, କାଁ ବଲବ ଜାନିଛ? କାଁ ବଲମି? ଏ ମକର। ଆର୍ କହେବ, କହେବ, କହେବୁ ରେ, ତୁଇ କହେବୁ ସେ ରଜା ପିଲାକେ। ମାମୁ। ଏପରି ଭାବରେ ସେ ଆସିବେ ମୋର ପୁରେ। ଆରେ ଏପରି ଭାବରେ ସେ ଆସିବେ ମୋର ପୁରେ। ସତେ କାଁ? ଯେପରି ନ ଜାଣିବେ ଗୋପ ଲୋକେ। ଦୂତୀ କହେବୁ, କହେବୁ, କହେବୁ ରେ, କହେବୁ ସେ ଧନ ମାଲିକେ, କହେବୁ ସେ ସୁନା ମାଲିକେ। ଏ ମକର, ଯେତେବେଳେ ଆସିବେ ନନ୍ଦ ଦୁଲାଳ, ଆର୍ ନଥିବ ସ୍ୱର୍ଗ ମର୍ତ୍ତ କି ପାତାଳ, ମର୍ତ୍ତ କି ପାତାଳ ଲୋ। ନଥିବ ଟି ଚନ୍ଦ୍ର ଲୋ, ନଥିବ ଟି ସୂର୍ଯ୍ୟ, ନଥିବ ଟି ଚନ୍ଦ୍ରମା, ନଥିବ ଟି ସୂର୍ଯ୍ୟ। ସତେ। ଏ ମକର, ନଥିବେ ଆକାଶେ ମୋର ତାରା ପନ୍ଥୀ କି ମା। ଦୂତୀ କହେବୁ, କହେବୁ, କହେବୁ ରେ, କହେବୁ ସେ ରଜା ବାବୁକେ। ଏ ଧନ କହେବୁ ସେ ଗଲାର ମାଲିକେ। ଏ ମକର, ଫେର୍ କାଣା କହେବ ଜାନିଛ? କାଁ କହେମି ଫେର୍? ଆର୍ ଯେତେବେଳେ ଆସିବେ କାହ୍ନୁ ଶ୍ରୀପତି, ଆର୍ ନଥିବ ଦିବସ କି ନଥିବ ରାତି, ନଥିବ ରାତି ଲୋ। ଦଶ ଦିଗପାଳ ଜାଣିଲେ ଖଳ, ଦଶ ଦିଗପାଳ ମା ଜାଣିଲେ ଖଳ। ଏ ମକର, ଏ ମତେ କଳଙ୍କ ଲାଗିବ ଯୁଗ ଯୁଗ କେ ରେ। ଏ ମତେ କଳଙ୍କ ଲାଗିବ ମା ଯୁଗ ଯୁଗ କେ ଲୋ। ଦୂତୀ କହେବୁ, କହେବୁ, କହେବୁ ରେ, କହେବୁ ସେ ରଜା ପିଲାକେ, ହେତି କହେବୁ ସେ ଧନ ମାଲିକେ। ଏ ମକର, କେନ୍ତା କରି ମୁଇଁ ଥିମି? ଯଦି ଯେନ୍ ଯେନ୍ କଥା କହୁଛେ, ଏ କଥା ବାରି କରି ଯଦି ସେ ପିଲା ଆସବେ, କେନ୍ତା କରି ଥିମି ଜାନିଛ? କେନ୍ତା କି ଥିବ? ଆର୍ ଯେତେବେଳେ ଆସିବେ କାହ୍ନୁ ଶ୍ରୀ ହରି, ଆର୍ ବସିଥିବି ମୁହିଁ ଜାଗର ଜାଲି, ଜାଗର ଜାଲି ଲୋ। ସିଓର କହିମି, କହିଦେମି। ରସିଆ ପିଲାକେ ମୋର୍ ଦେଖୁଥିମି ବାଟ, ରସିଆ ପିଲାକେ ମୁଇଁ ଦେଖୁଥିମି ବାଟ। ଏ ମକର, ଆରେ ତ ହୃଦୟ ଫଟା ଗୀତ ସେ ବିପିନ ଲେଖେ ମା। ହେ ଦୂତୀ କହେବୁ, କହେବୁ, କହେବୁ ରେ, କହେବୁ ସେ ଟିକେ ପିଲାକେ। ମକର କହେବୁ ସେ ଧନ ମାଲିକେ। ବକର, ଏନ୍ତା ଏନ୍ତା କରିକିରି କହିଦେବ ଯୋ। ଆର୍ ଯଦି ଇ କଥା ବି ଯଦି ନାଇଁ ମାନବେ, ତମର ମାଇଁ ପରେ 50ଟା ତାଲା ପକେଇଛନ୍। ଆର୍ କେନ୍ତା କରି ଯିବ ଯେ, ଛଅଟା ବଖରାରେ ଯେନ୍ ତାଲା ପକେଇଛନ୍ 50ଟା, ହେ ଚାବି ମାନେ ପରେ ଧରି କରି ଯ ବୋଲବ ଯୋ। ହେନ୍ତା କା? ଯେ ମାମୁ, ଯିମା। ଇମାନେ ଦେଖୁଛ ତାଲା ଗଲା ପକେଇ ଦେଲେନ। ଆର୍ କାଣା ଚାହା ପାନି ଟିକେ ହେଲେ ଦେବେ, ସକାଲ ପାଇଲା ବୋଲି ଖେଦି ବସୁଛ। ଯେ ବାବା। ହେନ୍ତା ହେଲେ ମୋର୍ ଭାଇମାନଙ୍କର ଲାଗି ବ୍ରେକଅପ୍ ଗୀତ ଟିକେ ଗାଇଦେମା ନି କେଁ? ବ୍ରେକଅପ୍ ଦେଇକିରି ଯିବ? ହଏ, ହଏ। କାଁ ବୋଇଲେ ଜାନଛ? କାଁ ବୋଇଲେ? ଆମର୍ ସୁନ୍ଦରୀ ମାନେ ଆମକେ ଧୋକା ଦେଇଛନ୍, ଗୀତ ଗୁଟେ ଗାଇଦେବ ବୋଇଲେ। ହେନ୍ତା କାଁ? ହଏ। ଦେଇଦିଅ ଧୋକାଟେ। ଧୋକା ବାଦ ବୋଲେ ଧୋକା ଦେଇ ଦେଇଛନ୍ ବୋଲେ ଗାଇଦିଅ। ଧୋକା ଦେମି କି ଗାଇଦେମି? ଧୋକା ଦେଇକିରି ପୁରା ଗାଇକିରି ବଟେଇ ଦିଅ। ଗାଇଦେମା ନି କାଁ? ହାଏ। ଛେ ମକ୍ର। ନୂଆ ଗୀତଟେ ଗାଇଦେମା, ନିଜର ଲେଖାରୁ ଗାଇଦେମା ନାଇଁ କାଁ? ହେ, ହେ। ଆରେ ଏ ଯମରାଜା ମତେ ନେଇ ଯା ରେ, ଆରେ ହେ ଯମରାଜା ମତେ ନେଇ ଯା ରେ, ଇ ସାରା ଦୁନିଆ ଲାଗୁଛେ ପିତା। ଏ ମୁଇଁ ତାହାକେ ଝୁରି ହେଲି, ତାହାକେ ଭାଲି ହେଲି, ଯେ କପାଲେ ମୋର୍ ନାଇଁ ନ ଲେଖା। ଏ ମକ୍ର, ଅନେକ ଦିନ ହେଲା ଗୀତକେ ଲେଖିକରି ରଖିଥିନି। ହଁ, ହଁ। ହେଲେ କେତେବେଲେ ମୌକା ମିଲଲେ ତ କେତେବେଲେ ନାଇଁ ମିଲୁଥାଇ, ନି କାଁ ଗୋ ମାମୁ? ହଁ, ହଁ। ଆଜି ଗାଇଦେମା ନାଇଁ କାଁ? ଆରେ ଏ ଯମରାଜା ମତେ ନେଇ ଯା ରେ। ଆରେ ଏ ଯମରାଜା ମତେ ନେଇ ଯା ରେ, ସାରା ଦୁନିଆ ଲାଗୁଛେ ପିତା, ଇ ସାରା ଦୁନିଆ ଲାଗଲାନ ପିତା। ମାମୁ ଗୋ, ମୋର୍ ଗୀତ ନାଇଁ ସରବାର୍ ତ ମୋର୍ ବଜା କେନ୍ତା ସରି ଯାଉଛେ। ଏ ମୁଇଁ ତାହାକେ ଭୁଲି ଗଲି, ଆର୍ ତାହାକେ ଝୁରି ହେଲି, ଯେ କପାଲେ ମୋର୍ ନାଇଁ ନ ଲେଖା। ଏ ମୁଇଁ ତାହାକେ ଝୁରି ହେଲି, ତାହାକେ ଭାଲି ହେଲି, ଯେ କପାଲେ ମୋର୍ ନାଇଁ ନ ଲେଖା। ଆର୍ କାଣା ନାଇଁ କହେଲା ରେ ତାର୍ ପିରତିଟା ଦିନେ ରହି ଯାଇଛୁ। ଆର୍ ଭୁଲି ଯିମି ବୋଲି ଭାବୁଛେ ଯେତେ ମୁଇଁ ସପନେ ବେଶୀ ଆସୁଛୁ। ଓ କାଣା ନାଇଁ କହେଲା ରେ ତୋର୍ ପିରତିଟା ଦିଲ୍ ରହି ଯାଇଛୁ। ଆର୍ ଭୁଲି ଯିମି ବୋଲି ଭାବୁଛେ ଯେତେ ମୁଇଁ ସପନେ ବେଶୀ ଆସୁଛୁ। ଏ ଯମରାଜା ମତେ ନେଇ ଯା ରେ, ଏ ଯମରାଜା ମତେ ନେଇ ଯା ରେ, ସାରା ଦୁନିଆ ଲାଗୁଛେ ପିତା, ଇ ସାରା ଦୁନିଆ ଲାଗଲାନ ପିତା। ଏ ଜୀବନକେ ଦିନେ ମୁଇଁ ଝୁରି ଝୁରି କରି ବାହାରି ଦେମି କା ବୋଲୁଛେ। ନାଇଁ ଲୋ, ହେନ୍ତା ନାଇଁ ହବ। ଏ ମକ୍ର, ହେ କଳାକାହ୍ନୁକେ ଯଦି ନାଇଁ ପାଇଲେ, ହଁ। ସତ୍ କହୁଛେ, ଏ ଜୀବନକେ ଆର୍ ନାଇଁ ରଖେ ଲୋ। ଆର୍ ଏହେତକା ଯାଉଁ ବୋଲେ କେ ନାଇଁ ବନୁଥିଲା, ଆର୍ ବାବୁର ବଇଁଶୀ ସୁର ବାଜଲା କେ। ନାଇଁ, ନାଇଁ, ତୁମେ ଲୁକର ଆଗରେ କହେବ ଯେ ମୁଇଁ ହଁ ବୋଲିମି। ହେଲେ ପିଲାକେ ମୁଇଁ କେତେ ଭଲ ପାଏସି ଜାନିଛ? ସତେ କେଁ? ହଇ। ଏ ମୁଇଁ ତାହାକେ ଭାଲି ହେଲି, ତାହାକେ ଝୁରି ହେଲି, ଯେ କପାଲେ ମୋର୍ ନାଇଁ ନ ଲେଖା। ଏ ମୁଇଁ ତାହାକେ ଝୁରି ହେଲି, କାହ୍ନୁକେ ଭାଲି ହେଲି, କାହ୍ନୁ ମୋର୍ କପାଲେ ନାଇଁ ନ ଲେଖା। ମାମୁ ଗୋ, ଯାହା ତ ନର୍ମାଲ ବି ହେନ୍ତା ମନେ ଲାଗୁଛନ୍, ଲାଗୁଛନ୍। ନା, ନା, ଇନେ ବି ଟିକେ ବନେଇ ନାଇଁ ଲାଗ୍ବାର କେ ମରୁଛେ। ମତେ ମକର ନେ ଭଲ୍ ନାଇଁ ଲାଗ୍ସି। ବିଷ ଖାଇଦିଅ। କାଁ ଗୋ ମାମୁ? ଏ, ଯା ହେଲାନ, ହେଲାନ। ହଁ, ହଁ। ଆମର ଗପ ପୁରା ସବେ ଉଠିଲେନ, ବାକି ମା ସତେ ଉଠିଲେନ ଗା। ସବେ ଉଠିଲେନ ବାକି। ଗାଧି ଯିବା ଲାଗି ଜୁଗିଥିଲ ମତେ। ରହିଥ ଯିମା, ରହିଥ। ଏ, ମୁଇଁ ଯାଉଛେନ ଭାଇ ଗାଧି। ହଏ, ଗାଧି ଯାଅ ଯେ ପିଲାକେ ବଟେଇ ଦେବେ, ଯମୁନା କୁଲକେ ଯାଇକରି ବସିଥିବେ କଦମ ତଲେ। ପିଲାର ସାଙ୍ଗେ ତମେ ଯିବ, ଯାଉଛେ ମୁଇଁ। ଯେ ମାମୁ, ବୋଲେ ଯିମା? ଆର୍ ନାଇଁ ବୋଇଲେ ଆର୍ କାଁ କର୍ମା? ଯେ ମାମୁ ଗୋ, ତାହେଲେ ଯାଉଁ ଯିମା।